ຫຼາຍຄົນບອກວ່າຄວາມສຸກຕ້ອງເກີດຂຶ້ນຢູ່ທີ່ຈຸດໝາຍປາຍທາງທີ່ເຮົາວາດຫວັງໄວ້, ແຕ່ຜົມບໍ່ເຊື່ອຄັບ. ຜົມເຊື່ອວ່າຄວາມສຸກມັນເກີດຂຶ້ນລະຫວ່າງການເດີນທາງ, ມັນບໍ່ແມ່ນຄວາມສຸກທີ່ເກີດຂຶ້ນສະເພາະຈຸດໝາຍປາຍທາງທີ່ເຮົາຊິໄປ, ລະຫວ່າງເຮົາເດີນທາງຕ່າງຫາກພີ່ນ້ອງ. ຊີວິດກໍຄືກັນ, ການໃຊ້ຊີວິດເຮົາມີຄວາມສຸກມື້ນີ້ ປັດຈຸບັນນີ້ ບໍ່ແມ່ນໄປຄາດຫວັງກັບຄວາມສຸກອະນາຄົດ, ປີໃໝ່ສົງການຕ້ອງມີຄວາມສຸກ, ມັນບໍ່ແມ່ນ. ເຮັດມື້ນີ້ໃຫ້ມີຄວາມສຸກ, ສຸກຕອນນີ້, ເຮັດຕອນນີ້, ສຸກຕອນນີ້, ນີ້ຄືຄວາມສຸກ. ບໍ່ແມ່ນວ່າໄປຄາດຫວັງວ່າ ເຮົາໄປຈຸດໝາຍປາຍທາງໝ່ອງໃດໝ່ອງນັ້ນຕ້ອງມີຄວາມສຸກ. ບໍ່ມີຫຍັງກາຣັນຕີພີ່ນ້ອງວ່າ ຂ້າງໜ້າມັນຊິເປັນຈັ່ງໃດ. ຊີວິດເຮົາກໍຄືກັນ, ບໍ່ມີຫຍັງບອກໄດ້ວ່າ ເຮົາຊິຍັງມີຊີວິດຢູ່ບໍ່ລະຫວ່າງການເດີນທາງ, ເຮົາຊິມີຄວາມສຸກບໍ່ກັບຈຸດໝາຍປາຍທາງ. ທຸກສິ່ງທຸກຢ່າງມັນປ່ຽນໄປໄດ້ສະເໝີ, ເວລາປ່ຽນ, ຄົນປ່ຽນ.